အာရက္ခ ပြည်သူပြည်သားပေါင်းအားလုံး သာလီစွပါ။ ကျွန်တော်တို့ Arakan Princess Media သတင်းအစီအစဉ်ကနေ ပြန်လည် ကြိုဆိုလိုက်ပါတယ်။ ဒီကနေ့ ခရစ်နှစ် 2025 ခုနှစ် ဇွန်လ 26 ရက် ကြာသပတေးနေ့ မုထ်ဘက်သား သတင်းအစီအစဉ်တိကို စတင် ထွန်းလောင်း တင်ဆက်ပေးလောက်ဖို့ ဖြစ်ပါတယ်။ ဒီကနေ့ မုထ်ဘက် သတင်းအစီအစဉ်တိကို တခါ ကျွန်တော် စံသင်းထွန်းနဲ့အတူ အကျွန် စံသင်းနွံတို့က ပြောပြပေးလောက်ဖို့ ဖြစ်ပါတယ်။ ဟုတ်ပါ ယမ စံသင်းနွံ။ ဒီကနေ့ နားထောင်ကြရဖို့ ပြည်တွင်း သတင်းတိက တခါ အာရက္ခ ပြည်သူ့တော်လှန်ရေးအစိုးရ၏ အမျိုးသားကာကွယ်ရေးဆိုင်ရာ အရေးပေါ် ပြဋ္ဌာန်းချက်ကို ရခိုင်ပြည်သူလူထု တစ်ရပ်လုံး ထောက်ခံကြိုဆို အာရက္ခ ပြည်ရှိတ်လူငယ်တိ တက်ကြွစွာ ပူးပေါင်း ပါဝင်နေခဲ့တဲ့ သတင်းနဲ့ ရခိုင်မှာ စစ်ဘေးရှောင်တို့နန့် အကူအညီလိုအပ်နေ သတင်းတိက တခါ နောင်ချိုတိုက်ပွဲမှာ စစ်ကောင်စီတပ်က တရက်တည်းအတွက် လေယာဉ်နဲ့ ဗုံးအလုံး 130၊ ဒရုန်းနဲ့ ဗုံးအလုံး 60၊ လက်နက်ကြီးနဲ့ 53 လုံး ပစ်ကူ တိုက်ခိုက်ပေးခဲ့ပါတယ်။ ကရင်နီပြည်မှာ စစ်ကောင်စီက လေကြောင်း တိုက်ခိုက်လို့ အရပ်သား 21 ယောက်ထက်မနည်း ဒဏ်ရာရလောက်တဲ့ သတင်းနဲ့ ကမ္ဘောဒီးယားမှာ ဒီခုနှစ်အတွင်း ငှက်တုပ်ကွေး H5N1 ကူးစက်ခံရတဲ့လူ ခုနစ် ယောက် တွင် ငါး ယောက် သေဆိုတဲ့ သတင်းတိ ဖြစ်ခဲ့ပါတယ်။ အခုမှတော့ ရဟိုင်းနီ သတင်းတိကို လေ တခေါက် ပြောပြပေးပါလား။ ကောင်းပါပြီ မ စံသင်းနွံ။ ပထမဦးဆုံး တစ်ပုဒ် အနေနဲ့ အာရက္ခ ပြည်သူ့တော်လှန်ရေးအစိုးရ၏ အမျိုးသားကာကွယ်ရေးဆိုင်ရာ အရေးပေါ် ပြဋ္ဌာန်းချက်ကို ရခိုင်ပြည်သူလူထု တစ်ရပ်လုံး ထောက်ခံကြိုဆို အာရက္ခ ပြည်ရှိတ်လူငယ်တိ တက်ကြွစွာ ပူးပေါင်း ပါဝင်နေခဲ့တဲ့ သတင်းကို ပြောပြပေးချင်ပါတယ်။ အာရက္ခ ပြည်သူ့တော်လှန်ရေးအစိုးရက ထုတ်ပြန်လိုက်တဲ့ အမျိုးသားကာကွယ်ရေးဆိုင်ရာ အရေးပေါ် ပြဋ္ဌာန်းချက်အပေါ် အာရက္ခ ပြည်သူလူထု တစ်ရပ်လုံးက ထောက်ခံကြိုဆိုပြီး အာရက္ခ ပြည်ရှိတ်လူငယ်တို့စွာ လေ့ တက်ကြွစွာနဲ့ ပူးပေါင်း ပါဝင်လို့ ဟိနေကြောင်း ဒေသခံတို့က ပြောပါတယ်။ အာရက္ခ ပြည်သူ့တော်လှန်ရေးအစိုးရရဲ့ အရွယ်ရောက်ပြီးသား အာရက္ခ ပြည်သူတိုင်းစွာ ခြွဉ်ချင်ဟိသူ တချို့က လွဲလို့ စစ်သင်တန်း တက်ရောက်ရဖို့ ဖြစ်ကြောင်း အမျိုးသားကာကွယ်ရေးဆိုင်ရာ အရေးပေါ် ပြဋ္ဌာန်းချက် တစ်စောင်ကို မေ 22 ရက်နေ့မှာ တရားဝင် အသိပေး ထုတ်ပြန်ခဲ့ပါတယ်။ ယင်း ထုတ်ပြန်ချက် ထုတ်ပြန်ပြီးနောက် အာရက္ခ ဒေသ အသီးသီးဟိ လူငယ်အများအပြား အပါအဝင် ဒေသခံတချို့စွာ မိမိတို့ တာဝန် အသိစိတ်နဲ့ နီးစပ်ရာ အာရက္ခ ပြည်သူ့တော်လှန်ရေး အစိုးရ၏ ဌာန အသီးသီးက တဆင့် အာရက္ခ တပ်တော်ကို ဆက်သွယ် ပူးပေါင်း ခဲ့တယ်လို့ ဒေသတွင်း သတင်းရင်းမြစ်တိက ပြောပါတယ်။ ယင်း အပြင် မကြာသေးခင်က မြောက်ဦးမြို့က ရရှိတဲ့ လူငယ်တိစွာ လေ့ အာရက္ခ ပြည်သူ့တော်လှန်ရေး အစိုးရ၏ အမျိုးသားကာကွယ်ရေးဆိုင်ရာ အရေးပေါ် ပြဋ္ဌာန်းချက်အပေါ် အပြည့်အဝ ထောက်ခံကြိုဆို ပနာ် တိုင်းပြည်တာဝန်ကို ထမ်းဆောင်ဖို့အတွက် တက်တက်ကြွကြွနဲ့ အာရက္ခ တပ်တော်ကို ပူးပေါင်း ခဲ့စွာကို ရုပ်သံမှတ်တမ်းတိအရ သိဟိရပါတယ်။ အလားတူ မောင်တောနဲ့ တောင်ကုတ်မြို့တို့ဟိ ရရှိတဲ့ လူငယ်အများအပြားစွာ လေ့ အမျိုးသားကာကွယ်ရေးဆိုင်ရာ အရေးပေါ် ပြဋ္ဌာန်းချက်အပေါ် ကြိုဆို ထောက်ခံခဲ့ ပနာ် မိမိတို့ တာဝန် အသိစိတ်နဲ့ အာရက္ခ တပ်တော်ကို ပူးပေါင်း ပါဝင် ခဲ့စွာကို ရုပ်သံမှတ်တမ်းတိမှာ တွေ့ဟိရပါတယ်။ ယင်း အပြင် မကြာသေးခင်က မောင်တောမြို့နယ်ဟိ မျိုလူငယ် အများအပြားစွာ လေ့ အာရက္ခ တပ်တော်ကို ထောက်ခံကြောင်းနဲ့ တိုင်းပြည်တာဝန်ကို ထမ်းဆောင်လိုကြောင်း ဆန္ဒ ထုတ်ဖော် ခဲ့ပါတယ်။ အာရက္ခ ပြည်သူ့တော်လှန်ရေး အစိုးရက ထုတ်ပြန်လိုက်တဲ့ အမျိုးသားကာကွယ်ရေးဆိုင်ရာ အရေးပေါ် ပြဋ္ဌာန်းချက်အပေါ် ပြည်တွင်း ပြည်ပဟိ စစ်ကောင်စီ လက်ပါးစေတိနဲ့ ကိုယ်ကျိုးရှာ မသမာသူ တချို့က ဝေဖန် ခဲ့ကေ လေ့ အာရက္ခ ပြည်သူလူထု တစ်ရပ်လုံးစွာ အပြည့်အဝ ထောက်ခံကြိုဆိုကြောင်း အာရက္ခ ဒေသနေ ပြည်သူတို့က ပြောဆိုခဲ့ပါတယ်။ အမျိုးသားကာကွယ်ရေးဆိုင်ရာ အရေးပေါ် ပြဋ္ဌာန်းချက်နဲ့ ပတ်သက်လို့ မြောက်ဦးမြို့ခံ ကိုခိုင်လင်းထွန်းက ကျွန်တော့် အနေနဲ့တော့ ဒီအချိန်မှာ လုပ်သင့်တယ်လို့ ထင်ပါတယ်။ ဇာဖြစ်လို့လဲ ဆိုကေ ဘူးသီးတောင် မောင်တောဘက်မှာ ARSA ရန် တစ်ခု ဟိပါဖို့။ ရိုးမဘက်မှာ လေ့ စစ်ကောင်စီ ရန်က အေးချမ်းတဲ့ အခြေအနေ တစ်ခု မဖြစ်ပါသင့်။ တစ်ဖက်မှာ လေ့ တိုက်လို့ ပြီးခတဲ့ နယ်မြေတိ မသိမ်းရသေးတဲ့ နယ်မြေတိနဲ့ သိမ်းပြီးသား နေရာတိမှာ လေ့ ထိန်းသိမ်းဖို့အတွက် ရဲဘော်တိ လိုစွာ တစ်ဖက် ဟိပါဖို့။ ယပြီးကေ ဒေသခံက ကျွန်တော်တို့မှာ သမိုင်းပြီး တာဝန် တစ်ခု လေ့ ဖြစ်နေပါတယ်လို့ ဆိုပါတယ်။ လက်ဟိ အာရက္ခ ဒေသနေ ပြည်သူလူထုတို့စွာ အကြမ်းဖက် ဖက်ဆစ် စစ်ကောင်စီ၏ ရန်လိုမှုတိကို ခံနေရတဲ့ပင် အစ္စလာမ္မိတ် စစ်သွေးကြွ ရန်ကို ပါ ရင်ဆိုင် နေရတဲ့အတွက် အမျိုးသားကာကွယ်ရေးဆိုင်ရာ အရေးပေါ် ပြဋ္ဌာန်းချက်ကို ပြဋ္ဌာန်းရစွာ ဖြစ်ကြောင်း လေ့ အာရက္ခ ပြည်သူ့တော်လှန်ရေး အစိုးရက တရားဝင် အသိပေး ထုတ်ပြန်ထားသင့်စွာ ဖြစ်ပါတယ်။ ဆက်လက်ပြီးကေ ရခိုင်မှာ စစ်ဘေးရှောင်တို့နဲ့ အကူအညီလိုအပ်နေသူ တချို့ကို HDCO က စားနပ်ရိက္ခာအပြင် အမိုးအကာတိ ကူညီ ထောက်ပံ့ ပေးလို့ ဟိနေတဲ့ သတင်းကို ပြောပြပေးချင်ပါတယ်။ အာရက္ခ ဒေသမှာ လက်ဟိ မိုးရာသီကာလအတွင်း နေထိုင်စားသောက်ရေး အခက်အခဲ ဖြစ်နေတဲ့ စစ်ဘေးရှောင် ပြည်သူတို့နဲ့ အကူအညီ လိုအပ်နေသူ တချို့ကို လူသားချင်း စာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာ ပူးပေါင်း ဆောင်ရွက်ရေးရုံး HDCO က ဒီခု ရက်ပိုင်းအတွင်း စားနပ်ရိက္ခာတိ အပြင် အမိုးအကာတိ ထောက်ပံ့ ကူညီ ပေးနေတယ်လို့ စစ်ဘေးရှောင် ပြည်သူတို့က ပြောပါတယ်။ လူသားချင်း စာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာ ပူးပေါင်း ဆောင်ရွက်ရေးရုံး HDCO စွာ ယင်းကူညီထောက်ပံ့မှုတိကို ရခိုင်အမျိုးသားအဖွဲ့ချုပ် ULA ၏ လမ်းညွှန်မှုနှင့်အတူ ကူညီထောက်ပံ့ပေးနေစွာလို့ သိရပါရေ။ HDCO စွာ ဇွန် 23 ရက်နေ့ကလည်း ရသေ့တောင်မြို့နယ်ဟိ စစ်ဘေးရှောင်အိမ်ထောင်စု 265 စုအတွက် အိမ်တိုက်စီး အမိုးအကာတိကို အလုံအလောက် ထောက်ပံ့ကူညီပေးခရေပိုင် စားနပ်ရိက္ခာတိနှင့် ဆေးဝါးတိကိုလည်း ထောက်ပံ့ကူညီပေးခရေလို့ စစ်ဘေးရှောင်ရို့က ပြောပါရေ။ ယင်းနည်းတူ ယင်းနေ့ တရက်တည်းမှာပင် HDCO စွာ ပလက်ဝမြို့နယ်ဟိ စစ်ဘေးရှောင်ပြည်သူ 172 ယောက်အတွက် လူတစ်ယောက်ကို 15 ရက်စာ ဆန်ရိက္ခာတိကို လာရောက်ထောက်ပံ့ကူညီပေးခရေလို့ စစ်ဘေးရှောင်ရို့က ဆိုပါရေ။ ယင်းအပြင် HDCO စွာ ပြီးခရေ ဇွန် 19 ရက်နေ့ကလည်း လီဆန်မောက်တိုက်လို့ ပျက်စီးလာရေ ထွန်းနွယ်ရွာက နေအိမ်တိကို အမိုးအကာတိ ထောက်ပံ့ပေးခရေလို့ သိရပါရေ။ လူသားချင်းစာနာထောက်ထားရေးနှင့် ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HDCO စွာ အရင်ကလည်း အာရက္ခဒေသအတွင်းက အကူအညီလိုအပ်နေသူ စစ်ဘေးရှောင်တိအပါအဝင် ဒေသခံပြည်သူတို့ကို စားနပ်ရိက္ခာတိ ထောက်ပံ့စွာ၊ ဆေးဝါးတိ ထောက်ပံ့စွာနှင့် အသုံးအဆောင်တိ ထောက်ပံ့စွာတိကို မကြာမကြာ လုပ်ဆောင်ပေးလို့ ဟိနေကြောင်း သိဟိရပါရေ။ ဟုတ်ပါရေ ကိုစံသိန်းထွန်း၊ အကြောင်းပတ်တို့ ရဟိနေရေ ပြင်ပသတင်တိထဲက အရင်ဦးဆုံးတစ်ပုဒ်ကို ပြောပြဖို့ဆိုကေ နောင်ချိုတိုက်ပွဲမှာ စစ်ကောင်စီတပ်က တရက်တည်း လေယာဉ်နဲ့ ဗုံးအလုံး 130၊ ဒရုန်းနဲ့ ဗုံးအလုံး 60၊ လက်နက်ကြီးနဲ့ 53 လုံး ပစ်ကူပေး တိုက်ခိုက်ခပါရေ။ တအောင်းပြည် နောင်ချိုမြို့နယ်မှာ ဇွန်လ 24 ရက်နေ့က ဖြစ်ပွားခရေ တိုက်ပွဲတိအတွင်း အကြမ်းဖက်စစ်ကောင်စီတပ်က လေယာဉ်နဲ့ ဗုံးအလုံး 130၊ ဒရုန်းနဲ့ ဗုံးအလုံး 60၊ လက်နက်ကြီးနဲ့ 53 လုံး ပစ်ကူတိုက်ခိုက်ခကြောင်း တအောင်းတပ်မတော် PSLF/TNLA က ဇွန်လ 25 ရက်နေ့မှာ သတင်းထုတ်ပြန်လာပါရေ။ ထုတ်ပြန်ချက်အတွင်း တအောင်းပြည် တပ်မဟာ 3 နယ်မြေ ဇွန်လ 24 ရက်နေ့ တရက်တည်းအတွင်းမှာပင် နောင်ချိုမြို့နယ် နောင်အော်၊ လက်ပံကုန်း၊ ရီသွန်း၊ မြစ်ရှိနု၊ လုံစုံ၊ ကုန်းသာ၊ အောင်မသီနှင့် စံစမီရွာအကြားမှာ တိုက်ပွဲတိ ဖြစ်ပွားနေစဉ်အတွင်း စစ်ကောင်စီတပ်က လေကြောင်းနဲ့ ဗုံး 130 လုံး၊ ဒရုန်းနဲ့ ဗုံးလုံး 60၊ လက်နက်ကြီးနဲ့ 53 လုံး ပစ်ကူတိုက်ခိုက်ခပါကြောင်း ဖော်ပြထားပါရေ။ နောင်အော်ရွာမှာ ဇွန်လ 24 ရက်နေ့က စစ်ကောင်စီတပ်နှင့် တအောင်းတပ်မတော် TNLA တို့ တိုက်ပွဲတိ ဆက်လက်ဖြစ်ပွားခပြီးကေ ယင်းတိုက်ပွဲအတွင်း စစ်ကောင်စီတပ်က လေကြောင်းနဲ့ ဗုံးလုံး 42 လုံး၊ ဒရုန်းနဲ့ ဗုံး 21 လုံးနှင့် လက်နက်ကြီး 17 လုံး ပစ်ကူတိုက်ခိုက်ခရေလို့ ဆိုပါရေ။ ယင်းအပြင် အောင်မသီနှင့် စံစမီရွာအကြားမှာ ဖြစ်ပွားခရေ တိုက်ပွဲတိအတွင်းမှာလည်း ဒရုန်းနဲ့ ဗုံး 39 လုံး လာရောက်ကစား တိုက်ခိုက်ခရေပိုင် လုံစုံရွာတိုက်ပွဲမှာလည်း စစ်ကောင်စီတပ်စွာ လေကြောင်းနဲ့ ဗုံးလုံး 47 လုံးနှင့် လက်နက်ကြီး 32 လုံး ပစ်ကူခရေလို့ သိရပါရေ။ ယင်းအပြင် စစ်ကောင်စီတပ်စွာ လေကြောင်းနဲ့ ကျောက်တော်ရွာမှာလည်း နှစ်လုံး၊ ရီသွန်းရွာမှာ 38 လုံးနှင့် မြစ်ရှိနုရွာမှာ တစ်လုံး ဗုံးလာကြဲခရေအပြင် အုန်းမခရွာဖက်မှာလည်း လက်နက်ကြီး လေးလုံး ပစ်ခတ်တိုက်ခိုက်ခပါသေးရေ။ ကုန်ခါရေ ဇွန်လ 23 ရက်နေ့ကလည်း နောင်ချိုမြို့နယ်မှာ စစ်ကောင်စီတပ်နှင့် တအောင်းတပ်မတော် TNLA တို့ တိုက်ပွဲတိ ဆက်လက်ဖြစ်ပွားပနာ တိုက်ပွဲဖြစ်ပွားနေစဉ် စစ်ကောင်စီတပ်က လက်နက်ကြီး 122 လုံးနှင့် လေကြောင်းကနေ ဗုံး 47 လုံး ကြဲချတိုက်ခိုက်ခရေလို့ သိရပါရေ။ ညီနောင်မဟာမိတ်သုံးဖွဲ့က ငရင်းဒဏ်သင့်ပြည်သူတိနှင့် လူသားချင်းစာနာထောက်ထားရေး လုပ်ငန်းတိ ဆောင်ရွက်နိုင်ရေးအတွက် တိုက်ပွဲတိ ဖြစ်ပွားလို့ဟိရေ နေရာတိမှာ ထိုးစစ်ဆင်စွာတိ မပြုလုပ်ဘဲ တဖက်သတ်အပစ်ရပ်ကာလကို နောက်ထပ် 1 လ သက်တမ်းထပ်တိုးထားခြင်း အကြမ်းဖက်စစ်ကောင်စီတပ်က အခွင့်ကောင်းယူပနာ အဆက်မပြတ် ထိုးစစ်ဆင်မှုတိ ပြုလုပ်နေလို့ နောင်ချိုမှာ တိုက်ပွဲတိ မကြာမကြာ ဖြစ်ပွားလို့ဟိနေပါရေ။ ယင်းကြောင့် မိဘပြည်သူတို့အနေနဲ့ အကြမ်းဖက်စစ်ကောင်စီတပ်၏ ဗုံးကြဲတိုက်ခိုက်မှုတိကို ရှောင်ရှားနိုင်ဖို့ စိုက်ဝိသတိဟိကတ်ဖို့နှင့် လေကြောင်းရန်ကာကွယ်ရေးဆိုင်ရာ နည်းလမ်းတိကို လိုက်နာဆောင်ရွက်ကတ်ဖို့ PSLF/TNLA က တိုက်တွန်းထားပါရေ။ ဆက်လက်ပြီးကေ ကရင်နီပြည်မှာ စစ်ကောင်စီ လေကြောင်းတိုက်ခိုက်လို့ အရပ်သား 21 ယောက်ထက်မနည်း ဒဏ်ရာရလာပါရေ။ ကရင်နီပြည် ဖားဆောင်းမြို့နယ် တောင်ပေါ်ရွာကို ဖက်ဆစ်စစ်ကောင်စီက လေကြောင်းကနေ ဗုံးကြဲတိုက်ခိုက်ခလို့ အရပ်သား 21 ယောက်ထက်မနည်း ထိခိုက်ဒဏ်ရာရခရေလို့ ဒေသခံတိက ပြောပါရေ။ ဖားဆောင်းမြို့နယ် တောင်ပေါ်ရွာကို အကြမ်းဖက်စစ်ကောင်စီ၏ ဂျက်ဖိုက်တာတစ်စီးစွာ တိုက်ပွဲဖြစ်ပွားစွာ မဟိဘဲ ဇွန်လ 25 ရက်နေ့ မွန်းတည့် 11 နာရီလောက်မှာ ဗုံးလာရောက်ကြဲချခစွာ ဖြစ်ပါရေ။ ယင်းစစ်ကောင်စီတပ်က ဗုံးချခရေ ဗုံးသီးတိစွာ ခေတ်သတ္တုတူးဖော်ရေး လုပ်ငန်းခွင်နှင့် ကုန်စုံဆိုင်တစ်ဆိုင်မှာ ကျရောက်ပေါက်ကွဲခလို့ လူ 21 ယောက်ထက်မနည်းမှာလည်း ထိခိုက်ဒဏ်ရာရခစွာနှင့်အတူ လူနေအိမ်တိမှာလည်း ထိခိုက်ပျက်စီးမှုတိ ဖြစ်ပေါ်ခကြောင်း သိရပါရေ။ ဖက်ဆစ်စစ်ကောင်စီတပ်စွာ ကရင်နီပြည်အပြင် တခြားနေရာ အများအပြားမှာလည်း ပြည်သူတို့ကို အဓိက ပစ်မှတ်ထားပနာ လွိုင်ကော်ကနေ ဗုံးကြဲတိုက်ခိုက်မှုတိကို အရှိန်အဟုန်မြှင့် လုပ်ဆောင်လို့ဟန်နီကြောင်းလည်း သိရှိရပါရေ။ အရာတစ်ပုဒ်ကတော့ ကမ္ဘောဒီးယားမှာ ဒီခုနှစ်အတွင်း ငှက်တုပ်ကွေး H5N1 ကူးစက်ခံရရေလူ ခုနစ်ယောက် တွေ့ရှိပြီးကေ ငါးယောက် သေဆုံးဆိုရေ သတင်းပါ။ ကမ္ဘောဒီးယားနိုင်ငံတစ်ဝန်း ဒီခုနှစ်အတွင်း ငှက်တုပ်ကွေး ဗိုင်းရပ်စ် H5N1 ကူးစက်ခံရရေလူ ခုနစ်ယောက် တွေ့ရှိခပနာ ယင်းအထဲမှာ ငါးယောက် သေဆုံးလာကြောင်း ကမ္ဘောဒီးယား ကျန်းမာရေးဝန်ကြီးဌာနက သတင်းထုတ်ပြန်ထားပါရေ။ ကုန်ခါရေ ဇွန်လ 23 ရက်နေ့က ခုနစ်ကြိမ်မြောက် H5N1 ကူးစက်ခံရရေလူ အမျိုးသမီးတစ်ယောက်ကို တွေ့ရှိခပြီးကေ အသက်အန္တရာယ် စိုးရိမ်ရရေ အခြေအနေမှာ ဟန်နီကြောင်း ဖော်ပြထားပါရေ။ ကမ္ဘောဒီးယားနိုင်ငံမှာ ကုန်ခါရေ 2003 ခုနှစ်ကပင်စလို့ H5N1 ငှက်တုပ်ကွေး ဗိုင်းရပ်စ်ကို ကြောကြီးကြောကျယ် တွေ့ရှိလာစွာ ဖြစ်ပနာ လက်ရှိအချိန်ထိ 73 ယောက် ကူးစက်ခံရပြီးကေ ယင်းအထဲမှာ 44 ယောက် သေဆုံးခကြောင်းလည်း သိရပါရေ။ H5N1 ဗိုင်းရပ်စ်ပိုးကြောင့် ဖြစ်ပွားရေ ငှက်တုပ်ကွေးရောဂါစွာ ရောဂါပိုးဟိရေ ငှက်တိ ကြက်တိကနေတဆင့် လူသို့ ကူးစက်တတ်ပြီးကေ လူကို သေစေနိုင်ရေ ရောဂါတစ်မျိုးလည်း ဖြစ်ပါရေ။ ငှက်တုပ်ကွေးရောဂါ၏ လက္ခဏာတိကတော့ ချောင်းဆိုးစွာ၊ အသက်ရှူတိုတုတ်စွာ၊ အသက်ရှူကျပ်စွာ၊ လည်ချောင်းနာစွာ၊ ခန္ဓာကိုယ်တစ်ခုလုံး ကြွက်သားတိ နာကျင်စွာ၊ တစ်ခန္ဓာလုံး ညူးညံ့စွာတို့ ဖြစ်ကေကြောင်း ကမ္ဘာ့ကျန်းမာရေးအဖွဲ့ WHO ၏ ထုတ်ပြန်ချက်အရ သိရပါရေ။ ကောင်းပါပြီ မစင်တင်နော်၊ အခုတစ်ခါ ကျွန်တော်တို့ အားကစားသတင်းတိဘက်ကို ကြည့်ခဲ့ပါမယ်။ ပထမဦးဆုံးတစ်ပုဒ်အနေနဲ့ လီဗာပူး ကွင်းလယ်လူဟောင်း လာလာနာ ကစားသမားဘဝက အနားယူလာပါရေ။ ကုန်ခါရေ ဘောလုံးရာသီက ပရီးမီးယားလိဂ် ကလပ် ဆောက်သမ်တန်မှာ ကစားခရေ အင်္ဂလန် လက်ရွေးစင်နဲ့ လီဗာပူး ကွင်းလယ်လူဟောင်း အာဒင် လာလာနာစွာ ဘောလုံးကစားသမားဘဝကနေ အနားယူလိုက်ပြီလို့ ဇွန် 25 ရက်နေ့ BBC အားကစားသတင်းက ဖော်ပြပါရေ။ ကစားသမားဘဝက အနားယူခကေလည်း အသက် 37 နှစ်အရွယ် ကွင်းလယ်ကစားသမား လာလာနာစွာ ချန်ပီယံဆုကို တင်ဆောင်လာခရေ ဆောက်သမ်တန်မှာ လက်ထောက်နည်းပြအဖြစ် ဆက်လက်တာဝန်ထမ်းဆောင်လာဖို့ ဖြစ်ပါရေ။ ကွင်းလယ်ကစားသမား လာလာနာစွာ အင်္ဂလန် လက်ရွေးစင်အသင်းအတွက် ပွဲပေါင်း 34 ပွဲ ပါဝင်ကစားခစွာမှာ သုံးဂိုးသွင်း လေးဂိုး ဖန်တီးပီးခပြီးကေ 2016 ခုနှစ်မှာ အင်္ဂလန် တစ်နှစ်တာ အကောင်းဆုံးကစားသမားအဖြစ်လည်း ရွေးချယ်ခံခရသင့်ပါရေ။ လာလာနာအနေနဲ့ ကစားသမားဘဝတစ်လျှောက် လီဗာပူး၊ ဆောက်သမ်တန်၊ ဘရိုက်တန်အသင်းတို့မှာ ကစားဖူးခပြီးကေ ဖလားအောင်မြင်မှုအဖြစ်တော့ လီဗာပူးအသင်းနဲ့ ချန်ပီယံလိဂ်ဖလား တစ်ကြိမ်၊ ပရီးမီးယားလိဂ်ဖလား တစ်ကြိမ်၊ ကလပ်ကမ္ဘာ့ဖလား တစ်ကြိမ်နဲ့ UEFA စူပါဖလား တစ်ကြိမ်တို့ကို ဆွတ်ခူးရရှိထားကြောင်း သိရှိရပါရေ။ ဆက်လက်ပြီးကေ ပီယိုလီနဲ့ အယ်နာဆာ လမ်းခွဲလိုက်ရေ သတင်းပါ။ တိုက်စစ်မှူး ရိုနယ်ဒို ကစားနေရေ ဆော်ဒီပရိုလိဂ်ကလပ် အယ်နာဆာအသင်းစွာ အသင်းနည်းပြချုပ် ဖြစ်ရေလူ စတီဖာနို ပီယိုလီနဲ့ နှစ်ဖက်သဘောတူ လမ်းခွဲလိုက်ပြီလို့ BBC Sport က ဇွန်လ 25 ရက်နေ့မှာ ဖော်ပြခပါရေ။ မစ္စတာ ပီယိုလီနဲ့ သူ့နည်းပြအဖွဲ့ဝင်တိစွာ အယ်နာဆာအသင်းနဲ့ လမ်းခွဲလိုက်ပါပြီ။ ပြီးခရေ ရာသီက သူတို့ စွမ်းဆောင်ချက်တိအတွက် အသင်းဖက်က ကျေးဇူးတင်ပါရေလို့ အယ်နာဆာ၏ ထုတ်ပြန်ချက်မှာ ဖော်ပြထားပါရေ။ အီတလီလူမျိုး နည်းပြ ပီယိုလီစွာ ပြီးခရေ 2024 ခုနှစ် စက်တင်ဘာလမှာ လူဝိတ်စ် ကက်စတရို နေရာမှာ အစားထိုးဝင်ရောက်ပနာ အယ်နာဆာကို တာဝန်ယူခစွာ ဖြစ်ပြီးကေ ပြိုင်ပွဲစုံ 44 ပွဲမှာ 28 ပွဲနိုင် ခုနစ်ပွဲသရေ ကိုးပွဲရှုံးခကြောင်း မှတ်တမ်းတိအရ သိရပါရေ။ အသက် 59 နှစ်အရွယ် နည်းပြ ပီယိုလီစွာ ပြီးခရေ 2024-2025 ရာသီက အယ်နာဆာကို ဆော်ဒီပရိုလိဂ်မှာ တတိယနေရာကို ရရှိအောင် စွမ်းဆောင်ပီးခရေပိုင် AFC ချန်ပီယံလိဂ်မှာလည်း ဆီမီးဖိုင်နယ်အထိ တက်လာနိုင်အောင် နည်းပြပီးခရေလူတစ်ယောက် ဖြစ်ကြောင်းလည်း သိရှိရပါရေ။ ဟုတ်ပါယ မစင်တင်နော်၊ အခုတစ်ခါ ကျွန်တော်က ဘဏ္ဍာရေးဆိုင်ရာ ပြဿနာကြောင့် လိဂ် 2 ကို လီယွန်အသင်း တက်ဆင်းလာရေ သတင်းကို ပြောပြပီးချင်ပါရေ။ ပြင်သစ် လိဂ် 1 ကလပ် လီယွန်အသင်းစွာ ကလပ်၏ ဘဏ္ဍာရေးဆိုင်ရာ ပြဿနာကြောင့် ပြင်သစ်ဘောလုံးလောက၏ ဒုတိယအဆင့်ဖြစ်တဲ့ လိဂ် 2 ကို တက်ဆင်းလာရေလို့ ပြင်သစ် Professional League LFP က ဇွန် 24 ရက်နေ့မှာ ထုတ်ပြန်ကြေညာပါရေ။ ပြင်သစ် လိဂ် 1 ချန်ပီယံဆုကို ခုနစ်ကြိမ် ရရှိထားရေ လီယွန်အသင်းစွာ DNGC လို့ လူသိများရေ ပြင်သစ်လိဂ်၏ ဘောလုံးစောင့်ကြည့်ရေးအဖွဲ့က ကလပ်၏ ဘဏ္ဍာရေးဆိုင်ရာ စစ်ဆေးမှုတိကို